ဢေႃႈၶႃႈ မႂ်ႇသုင်ၶႃႈၼေႃႈ ႁဝ်းၸိုဝ်ႈပေႃႈသြႃႇယွတ်ႈတႆးၼေႃႈ။ မိူဝ်ႈၼႆႉၵေႃႈ ပေႃႈသြႃႇတေမႃးလၢတ်ႈတေႃႇတင်းမႄႈသြႃႇၼႆႉၶႃႈၼႃႇ။ ပိူၼ်ႈပဵၼ်မႄႈသြႃႇၽီၶႃႈၼေႃႈ။ ပိူၼ်ႈယူႇတၢင်းလွႆသၵဵတ်းပုၼ်ႉ။ ယဝ်ႉၵေႃႈ ႁဝ်းပေႃႈသြႃႇၵေႃႈ တေလၢတ်ႈတေႃႇၵၼ်ၵႂၢမ်းၽီၶႃႈၼေႃႈ။ ပရိၵႃႇၼင်ႇ ပုင်ႇတိတင်ႇ ပုရိသင်ႇ ပလင်ႇၵင်ႇ။ ဢလူဝ်ႇမတႃႇၼ ဢသိလမၵၼ ဢဝေႇသမႃႇတုလူဝ်ႇ။ ဢေႃႈ တရင်ႇ ၵုရိတပင်ႇ ဢပုရုသင်ႇၼင်ႇ တိရိလင်ႇ ၵုလမႁင်ႇၵင်ႇ။ ဢေႇသေႇလေႃး တေႃးမႃႇ သင်ႇၶင်ႇ ၶလေႃးမင်ႇၵႃႇ တုၸိမတႃႇ သင်ႇၶင်ႇ ပရၼင်ႇ ဢူႇဢီႇတႃႇ တမ်ႇမတုၵ်ႉထမမ်ႇ။ ဢေႃႈ တိရင်ႇ ၵုတရ ဢပရိၼႃႇ ပုရတပၵၼ်ႇတမရိႁႃရမ်ႇ ပေႃး မရိၵၼ်ႇတ ဢပရိတိ တုရိတုရိတုရိတိ မၵႁမေႇလေႇ။ ဢိမႃႇယ ထမ်ႇမမ်ႇ သမ်ႇပုတ်ႉထေႃး။ ဢေႃႈ ဢိမႃႇယ ဢိမႃႇယ။ ဢပရင်ႇ ၼၵီႇတု ၼမၵလင်ႇ ၵိင်ႇလေႇ ဢပင်ႇၸီႇပရင်ႇ ဢလူဝ်ႇၵုလမင်ႇ ၵိင်ႇၵိင်ႇသီႇလပင်ႇပင်ႇ။ ဢိၼိ ဢၼေႃး ဢမႃႇ သီႇလတုတ်ႉတၼႃႇ ဝေႇတလူင်ႇၼုတႃႇ မတိလူဝ်ႇမသၼႃႇ။ ဢေႃႈ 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 ပိရင်ႇ ၵုရ ဢပုရတိၼိလ ပႁပရိၵတ ႁမတုရိပေႇ ဢမရသပရႁၼိၵေႇ တုရႁမၵေႇ ဢပရၶိင်ႇၶေႇ။ ဢၼ ပုတ်ႉထေႃး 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 ဢမႃႇယ ဢဢိဢု ဢမႃႇ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ပီႈၼွင်ႉၶဝ် ပေႃးဢမ်ႇပႆႇပွင်ႇၸႂ်ၵေႃႈ ပဵၼ်ႁၢင်ႈၶႃႈ ၶလိပ်ႉၼႃႈၶႃႈ တေမႃးပိၼ်ႇပၼ်ၶႃႈၼေႃႈ။ မႂ်ႇသုင်ၶႃႈ။